ଆମର୍ ନାଁ ନି ଜାନବା। ଆମର୍ ନାଁ କହିଦେ। ବାବୁର୍ ନାଁ ଗୋବିନ୍ଦ ବାଘ, ମୋର୍ ନାଁ ଚରଣ ବାଘ। ମା, ଆମେ ବାବୁ ଆଇଛେ ଅସୁର ମୁଡ଼ାରୁ ଆର୍ ମୁଇଁ ଆଇଛେଁ ବିଷ୍ଣୁ ମୁଡ଼ାରୁ। ମୁଡ଼ା ମୁଡ଼ା ତ ଖାଲି। ଗୁଟେ ମୁଡ଼ା ମୁଡ଼ା ଗୁଟେ ନେ ହଉଛ। ଗୁଟେ ରିଲେସନ। ମାଇ ହେନା କାଏଁ ପଚରାଇ, ତୁମର ଅରିଜିନାଲ ଆଗା କହୁଛୁ। ଓ, ସେ ଆଧାର କାର୍ଡର। ହଏ, ଆଧାର କାର୍ଡ ଏଟା ଭୋଟର। କଲେଜରେ ଆଇଛୁ ନା ପଚରୁଛନ୍। ଯେ ମୋରଟା ଲିଙ୍କ ନି ହେବାର ତାହେଲେ। ଆଗୋ, ମୋର୍ ନାଁ କୃଷ୍ଣଚନ୍ଦ୍ର। ଆର୍ ମୋର୍ ନାଁ ହେ ନାନୀ ପଚରାଇ, ତୁମର ଅରିଜିନାଲ ନାଁ କହ। ଆର୍ ମୋର୍ ନାଁ 1415। ବେ, ସକାଳେ ଖର୍ଚ୍ଚ କରବ। ବାବୁ ଆଇଛେ ଗୋପପୁରୁ ଆର୍ ମୁଇଁ ଆଇଛେଁ ଖପର ଉପରୁ। ଖପର ଉପରୁ, ଖପର ଉପରୁ ତମେ କାର ଘର? ସରିଗଲା ଗୋ। ଆର୍ ଗୋପପୁର ତୁମେ କାର ଘରର ଗୋ ବାବୁ? ହେଟା ନି ଜାନବା। କହିଦେମି କାର ଘର ଅଛି। ଗୋପପୁର ତୁମେ କାର ଘର? କାର ଘର? କହିଦେ ବାବୁ, କାର ଘର? ମୁଇଁ ନନ୍ଦ ଯଶୋଦାର ପୁଅ ଗୋ। ମା ନିଜେ? ହଁ, ହଁ। ତମର ଇ ନାଁ ଗାନି ପଚରାହି, ଆର୍ ଗୁଟେ ତୁମର ଅରିଜିନାଲ ନାଁ କହ। ପହେଲା ନା। କାଁ ବୋଲୁଛ, ମତେ ବିଶ୍ୱାସ ନାଇଁ କରବା। ନା ଗୋ ମାମୁଁ, ମା ଇ 8 ବର୍ଷ ଆମ ଘରେ ହଲିଆ ଥିଲ, ସର୍ ନି ପାଉଛ। କାଲା ଦେତୁ ତମକେ? ବେଲେ ତୁମର ଅରିଜିନାଲ ନାଁ କହ। କାଁ ବୋଲୁଛ? ତଥାପି ବିଶ୍ୱାସ ନାଇଁ କରବା। ମୋର୍ ନାଁ ହରି ଗୋ। ଆମର ନିନି ନହିଅ। ହରି ଆଇସନ୍, ନିଜେ ହରି, ମା ହରି କାଇଁ ଆସବେ? ସକାଳ ପାଲାନ ହରି ମାନେ ଆସବେ କାଁ? ବେଲେ ତମରଟା ଧର, ହରି ହରି ଆଇସନ୍ ବେଲେ, ମାମୁଁ ଗୋ, ହରି କିବା ଆସିବେ ଥକୁ, ହରି କିବା ଆସିବେ ଥକୁ, ହେ ରାଧାର ମନ୍ଦିରକୁ ଗୋ ମନ୍ଦିରକୁ। ହରି କିବା ଆସିବେ ଥକୁ, ହରି କିବା ଆସିବେ ଥକୁ, ରାଧାର ମନ୍ଦିରକୁ ଗୋ ମନ୍ଦିରକୁ। ହରି ବୋଲୁଥିଲେ, ହରି ଯେ ଅଟେ ମର୍କଟ ଗୋ, ବୃକ୍ଷେ ଥାଇ କରୁ ନାଟ ମା, ବୃକ୍ଷେ ଥାଇ କରୁ ନାଟ। ହରି ଯେ ଅଟେ ମର୍କଟ ଗୋ, ବୃକ୍ଷେ ଥାଇ କରୁ ନାଟ ମା, ବୃକ୍ଷେ ଥାଇ କରୁ ନାଟ। ହରି କିବା ଆସିବେ ଥକୁ, ହରି କିବା ଆସିବେ ଥକୁ, ରାଧାର ମନ୍ଦିରକୁ ଗୋ ମନ୍ଦିରକୁ। ମାମୁଁ ଗୋ, ହରି ତ ଗୁଟେ ମାକଡ଼କା କହେସନ୍, ହରି ତ ଗୁଟେ ବେଙ୍ଗକେ କହେସନ୍, ହରି ତ ଗୁଟେ କୁକୁରକା କହେସନ୍, ହରି କୁହାଯାଏ କୁଲିଆ ମାକଡ଼, ସବୁ ଜୀବଜନ୍ତୁକେ ହରି କୁହାଯାଏ, ଏନ୍ତା ଢୁଲିଆ ପାଲିଆକେ ବି ଗୁଟେ ହରି କହେସନ୍। ସେ ହରି ଭିତରୁ ତୁମେ କେନ୍ ହରି ଆସିଛ ବଛେ? ହରି ବାଲାକେ ଚେଞ୍ଜ କରିଦେଲ କେ ମୋର୍ ମାମୁଁ କି? କାଁ ବୋଲୁଛନ୍ ମାଇ ଘରେ? କାଁ ବୋଲୁଛ? ହରି ତ ମାମୁଁ ଗୋ। ହଁ। ଜୀବଜନ୍ତୁକେ ହରି କୁହାଯାଏ, କୁକୁର ମାକଡ଼କେ ହରି କହେସନ୍। ହଁ। ହଁ? ସେ ଭିତରୁ ତୁମେ କେନ୍ ହରି ଆସିଛ ବଛେ? ବୋଲେ ତୁମର ଆଖିରେ ଆମେ ମାକଡ଼ ମାତା ଦିଶୁଛୁ? ମାର୍ କେନ୍ତା ଦିଶୁଛନ୍ ଦେଖ ଗୋ ମାମୁଁ, ସେ ମୁହୁଁକେ ପହେଲା ଦେଖ। ମା ମାକଡ଼ ଭଳିଆ ଗିଜ୍ ପୁରା ଲାଲ୍। ବୋଲେ ତୁମର ଆଖି ମାକଡ଼ ମିତାନ୍ ଦିଶୁଛୁ ଆମେ ଜଣା। ମା ହେନ୍ତା କାଣା ଭଳିଆ ସେ ଦିଶୁଛେ ଗୋ? ଶ୍ରୀ ହରି ବୋଲନ୍ତି ଶୁଣ ସୁନ୍ଦରୀ, ନିତ୍ୟା ଘାରି ଅଛି ଏ ତିନି ପୁରୀ, ଗୋପରେ ନ ଜାଣନ୍ତି ନର ନାରୀ, ଏକା ଜାଣନ୍ତି ଦୂତିକା ଚତୁରୀ ଗୋ, ମୋ ନାମ ଅଟଇ ହରି। ଆଗୋ ଚାତକ ଭରସା କରିଅଛି ଆଶା, ଆଗୋ ଚାତକ ଭରସା କରିଅଛି ଆଶା, ତୁଷାରୁ ତୁ କର ପାରି ଗୋ କିଶୋରୀ। ମୋ ନାମ ଅଟଇ ହରି। ଚିହ୍ନି ପାରଲ ଗୋ? ତମକେ ବିଶ୍ୱାସ ଲାଗଲା? ମା, ଏନକେ ତ ବିଶ୍ୱାସ ନାଇଁ ଲାଗି। ଇହାଦେ ତୁମର ଅରିଜିନାଲ କହ। ଅରିଜିନାଲ? ଜାନି ଇ ଭେଷଭୂଷଣ ହେଇକରି ଆଇସ ଇ ଷ୍ଟେଜକେ। ଇନ ନା ଦରକାର। ବୋଲେ ଅରିଜିନାଲ କଲେ ଘରକେ ଢୁକାବ କି? ମା, ଆମର ମନକେ ଗଲେ ନା ଲୋ। କାଏ ହେଲା? ମୋର୍ ନା କୃଷ୍ଣଚନ୍ଦ୍ର। ମା ନିଜେ। ପିଲାର ନା କୃଷ୍ଣଚନ୍ଦ୍ର ବୋଲେ ମୋର୍ ନା କୁକୁର ଚନ୍ଦ୍ର। ଛି ରେ ଗାର୍ସୁ ମାନେ। ତମର ନା ହେଲା କୁକୁର ଚନ୍ଦ୍ର। ମେରେ ତମେ କାଁ କରସ କି? କୁକୁର ମାନେ ତ ବାହାରେ ବୁଲସନ୍ ଗୋ, ମା ଏଇଟା ଧରି କରି କାଏଁ ଆସବେ? ସତେ କା? ମେରେ ତମେ ସେ ବେଗ ବିଆ ବୋଲ। ବେଗ ବିସାର ପିଛେ ପିଛେ ଯାସ। ମେରେ ମାମୁ ଗୋ, ମା କୃଷ୍ଣ ଭବାନୀ ରାତିକେ ଆସବେ। ହଏ। ପିଲା ଘରେ କାଣା ଅଭାବ ଯେ ଆସବେ ଗୋ? ବେଲେ ମାମୁ ଗୋ, ଗୁଟେ କଥା। କୃଷ୍ଣ ବଲି ଯିବି କି ପରତେ, ନିଶରାତ୍ରିରେ ଚୋର ଭଣ୍ଡୁ କେତେ। କୃଷ୍ଣ ବଲି ଯିବି କି ପରତେ, ନିଶରାତ୍ରିରେ ଚୋର ଭଣ୍ଡୁ କେତେ। କେଉଁ କୃଷ୍ଣ ଆସିଅଛ, କେଉଁ ରାଧାକୁ ଡାକୁଛ, କେଉଁ ରାଧାକୁ ଡାକୁଛ? କେଉଁ କୃଷ୍ଣ ଆସିଅଛ, କେଉଁ ରାଧାକୁ ଡାକୁଛ, କେଉଁ ରାଧାକୁ ଡାକୁଛ? କେଉଁ ସଖୀ ଅଛନ୍ତି ସଙ୍ଗତେ? କହ ମତେ ରେ ଚୁର ଭଣ୍ଡୁ କେତେ? କେଉଁ ବଂଶ ଝିଅ ମୁଇଁ, କେଉଁ ବଂଶର ପୁଅ ତୁଇ, କେଉଁ ବଂଶର ପୁଅ ତୁଇ? କେଉଁ ବଂଶ ଝିଅ ମୁଇଁ, କେଉଁ ବଂଶର ପୁଅ ତୁଇ, କେଉଁ ବଂଶର ପୁଅ ତୁଇ? କୁଞ୍ଜ ଘର ଆୟୁତନ କେତେ? କହ ମତେ ରେ ଚୁର ନିଶରାତ୍ରେ। ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର, ସ୍ତ୍ରୀ କିବା ପୁରୁଷର? ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର, ସ୍ତ୍ରୀ କିବା ପୁରୁଷର? ଏହି କଥା କହିଦେବ ମତେ ନିଶରାତ୍ରିରେ ଚୁର ଭଣ୍ଡୁ ମତେ। ମାମୁ ଗୋ, ସେମାନେ କେନ୍ କୃଷ୍ଣ ଆଇସନ୍, ଆଚ୍ଛା, ଆଚ୍ଛା। କେନ୍ ରାଧାକେ ଡାକୁଛନ୍? ହଁ, ହଁ। କେନ୍ କୁଞ୍ଜେ ସେମାନେ ଅଛନ୍? ବାସ୍, ବାସ୍। ଆମେ କେନ୍ କୁଞ୍ଜେ ଅଛୁ? ହଁ। କେନ୍ ସଖୀ ସଙ୍ଗେ ଅଛ? ଆଉ ମୁଇଁ କେନ୍ ବଂଶ ଝିଅ, ସେମାନେ କେନ୍ ବଂଶର ପୁଅ? ହଁ। ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷ? ଇ କଥା ଯଦି କହେବେ ଗୋ ମା ଦଇମୟୀ, ଦେମୁ ଯେ ଚାଟି ଚୁଟା କରି ଯିବ ଘରକେ। କାଁ ବୁଲୁଛନ୍ ମାଇ ଘରେ? ତଥାପି ମତେ ବିଶ୍ୱାସ ନାଇଁ କଲେ ଯେ ତୁମେ କେନ୍ କୃଷ୍ଣ ଆଇଛ, କେନ୍ ରାଧାକେ ଡାକୁଛ ବୋଲି। ହଁ। କହିଦେଲେ ଘରକେ ନେବ କେବ? ଆମର ମନକେ ଗଲେ ତ। ଚାଟି ଚୁଟାକେ ଯିବ ବୋଲୁଛନ୍ ଯେ। ଆଁ? ମନକେ ଗଲେ। କିମ୍ପା ମତେ କରୁଅଛୁ ମନା ଲୋ ଚନ୍ଦ୍ର ବଦନା। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଁ ଅଟେ ଯଶୋଦା ଗେହ୍ଲା ସୁନା ଲୋ ଚନ୍ଦ୍ର ବଦନା। କିମ୍ପା ମତେ କରୁଅଛୁ ମନା ଲୋ ଚନ୍ଦ୍ର ବଦନା। ଅଟେ ଯଶୋଦା ଗେହ୍ଲା ସୁନା ଲୋ ଚନ୍ଦ୍ର ବଦନା। ସଖେ, ମାଇ ଘରେ ବୋଲିଛନ୍, ତମେ କେନ୍ କୃଷ୍ଣ ଆଇଛ, କେନ୍ ରାଧାକେ ଡାକୁଛ ବୋଲୁଛନ୍। ପଞ୍ଚ କୃଷ୍ଣ ଆସିଅଛି, ପ୍ରିୟ ରାଧାକୁ ଡାକୁଛି। ପଞ୍ଚ କୃଷ୍ଣ ଆସିଅଛି, ପ୍ରିୟ ରାଧାକୁ ଡାକୁଛି। ସ୍ୱରାଧା ସୁମେଧା ରାଧା ସିନା ଲୋ ଚନ୍ଦ୍ର ବଦନା। ମୁଁ ଅଟେ ଯଶୋଦା ଗେହ୍ଲା ସୁନା ଲୋ ଚନ୍ଦ୍ର ବଦନା। ଆର୍ ଗୁଟେ କହିଛନ୍, ସୁରତୀ ସ୍ତ୍ରୀ କି ପୁରୁଷର ବୋଲି ପଚରେଛନ୍। ସୁରତୀ କାହାର ବୋଲଛ? ହଏ, ହଏ। ହଁ, ହଁ। ସୁରତୀ ଅଟେ ନାରୀଙ୍କ ବସାତଙ୍କ ପଲଙ୍କ। ମୋର ଭଞ୍ଜା ଘରେ ଆସିଛନ୍ ବୋଲିକିରି କୁଲେ ଧରିକିରି ଗେଲ ଘା କଲେ ମତେ ହାୟ ଲାଗତେ କେଁ? ପଲଙ୍କ। ଆର୍ କେନ୍ ପଲଙ୍କରେ ତମକେ ବସାତ? କାଁ ହେଲା? ଆମର ପଲଙ୍କ ଭାଙ୍ଗି ଯାଇଛେ ଗୋ। ଭାଙ୍ଗି ଯାଇଛେ? ଏ ଗୁଟେ ଖୁର ପଳେଇ ଯାଇଛେ। କାଁ ହେଲା ଗୋ? ଭଞ୍ଜା ବୋଲି କହୁଛେଁ। ସୁରତୀ ଅଟେ ନାରୀଙ୍କ ବସାତଙ୍କ ପଲଙ୍କ। ସୁରତୀ ଅଟେ ନାରୀଙ୍କ ବସାତଙ୍କ ପଲଙ୍କ। କୁଲେ ଧରି କର ଆଲିଙ୍ଗନା ଲୋ ଚନ୍ଦ୍ର ବଦନା। କିମ୍ପା ମତେ କରୁଅଛୁ ମନା ଲୋ ଚନ୍ଦ୍ର ବଦନା। ବାବୁ, ତୁମେ କେନ୍ ବଂଶର ପୁଅ ଆର୍ ଆମେ କେନ୍ ବଂଶର ଝିଅ ବୋଲୁଥିଲି। ସୋମ ବଂଶ ଝିଅ ତୁଇ, ଯଦୁ ବଂଶ ପୁଅ ମୁଇ। ସୋମ ବଂଶ ଝିଅ ତୁଇ, ଯଦୁ ବଂଶ ପୁଅ ମୁଇ। ଏ କଥାକୁ ମନେ ରଖ ସିନା ଲୋ ଚନ୍ଦ୍ର ବଦନା। ମୁଁ ଅଟେ ଯଶୋଦା ଗେହ୍ଲା ସୁନା ଲୋ ଚନ୍ଦ୍ର ବଦନା। କେନ୍ ସଖୀ ପାସେ ଆମର ଘର ଅଛେ ବୋଲୁଛନ୍। ପୂର୍ବ ସ୍ୟନରେ ଘର, ଦୂତୀ ମାନିନୀ ସାଙ୍ଗର। ପୂର୍ବ ସ୍ୟନରେ ଘର, ଦୂତୀ ମାନିନୀ ସାଙ୍ଗର। ଜୟଦେବ କଲେ ଇ ରଞ୍ଚନା ଲୋ ଚନ୍ଦ୍ର ବଦନା। ମୁଁ ଅଟେ ଯଶୋଦା ଗେହ୍ଲା ସୁନା ଲୋ ଚନ୍ଦ୍ର ବଦନା। ୟାସିନ ମାଇ ଘରେ ଚିହ୍ନି ପାରଲେ କାଁ ଟିକେ ପଚରା ତ।